ଜୟ ମା ସମଲେଇ ଟେକ୍ ଦେବାନ ୟୁଟ୍ୟୁବ୍ ଚ୍ୟାନେଲ୍କେ ଆପଣମାନଙ୍କୁ ସ୍ୱାଗତ। ତ ଆଜି ଦେଖମା ଆମେ କେନ୍ତା କରି କମ୍ MBରେ ଇନଷ୍ଟାଗ୍ରାମର ରିଲ୍ ଭିଡ଼ିଓ ମାନେ ଦେଖି ପାରମା, ଯେନ୍ଟାକି ବହୁତ MB ଖର୍ଚ୍ଚା ହେସି, ମାନେ ସରସି ବହୁତ MB। ଏଟା ପୁରାପୁରି କମ୍ MB, ମାତ୍ର ଥମ୍ବନେଲ୍ ଦେଖିକରି ବି ଜାନି ପାରବେନ ଆପଣମାନେ, ମାତ୍ର 100 MBରେ ଦେଖିପାରବେ। କମ୍, ପୁରାପୁରି କମ୍ MBରେ କମ୍ ଡାଟା ଖର୍ଚ୍ଚା ହେବା, ହେନ୍ତା କରି କେନ୍ତା କରି ଭିଡ଼ିଓ ମାନେ ଦେଖିପାରବେ, ସେଟିଂ ବତାମି ଆପଣମାନଙ୍କୁ। ତ ପହଲାରୁ ଯେନ୍ମାନେ ମୋର୍ ଚ୍ୟାନେଲ୍କେ ନୂଆ ଆସିଛ, ସବସ୍କ୍ରାଇବ୍ କରିଦିଅ ଆଉ ବେଲ୍ ଆଇକନ୍କେ କ୍ଲିକ୍ କର, ଯେନ୍ଟାକି ମୋର୍ ଲେଟେଷ୍ଟ ଭିଡ଼ିଓ ମାନେ ଆସିଲେ ଆପଣମାନଙ୍କର ନିକେ ନୋଟିଫିକେସନ୍ ପଲେଇ ଯିବା। ତ ଚାଲୁ ଷ୍ଟାର୍ଟ କର୍ମା। ପହଲା ଡାଟାକେ ଅନ୍ କର୍ମା ମୋବାଇଲର। ତ ତାପରେ ଆମେ ଯିମା ଇନଷ୍ଟାଗ୍ରାମ ଆପ୍ ନିକେ। ଯଦି ଯାହାର ଇନଷ୍ଟାଗ୍ରାମ ନାଇନ, ପ୍ଲେ ଷ୍ଟୋର୍ ନିକେ ପଲେଇ ଯିବ। ଦେଖବ ଇନଷ୍ଟାଗ୍ରାମ, ସର୍ଚ୍ଚ ନେ କ୍ଲିକ୍ କରବ। ନେଟ୍ ଟିକେ ସ୍ଲୋ ଅଛେ। ଇନଷ୍ଟାଗ୍ରାମ ଇନୁ ସର୍ଚ୍ଚ ମାରି ନେବ ପ୍ଲେ ଷ୍ଟୋର୍ ନ, ତାପରେ ଆସିଯିବା। ତ ମୁଇଁ ଇନଷ୍ଟଲ୍ କରିଛେଁ, ହେଥିର୍ଲାଗି ଅପଡେଟ୍ ବତଉଛେ। ଯଦି ଇନଷ୍ଟଲ୍ ନାଇଁ କରିଥିଲେ ଇନଷ୍ଟଲ୍ ବତାବା। ତ ଆମ ଇନଷ୍ଟାଗ୍ରାମ ନିକେ ପଲେଇ ଯିମା, ଇନଷ୍ଟାଗ୍ରାମ ଓପନ୍ କର୍ମା। ତାପରେ ଆସିଗଲା, ଏନ୍ତା ଆସିଯିବା ଇଣ୍ଟରଫେସ୍। ତାପରେ ଇନକେ ଆମର ପ୍ରୋଫାଇଲ୍ ପିକ୍ଚର ଯେନ୍ ସାଇଡ଼୍କେ ଅଛେ, ଇନ କ୍ଲିକ୍ କର୍ମା। ତାପରେ ଇନ ଆମର ଥିବା ଆମର ତିନିଟା ରାଇଟ୍ ଚିହ୍ନା ଅଛି, ସେନ କ୍ଲିକ୍ କର୍ମା ଆମେ। ତିନିଟା ରାଇଟ୍ ଚିହ୍ନା କ୍ଲିକ୍ କର୍ମା। ତାପରେ ଆସିଯିବା ସେଟିଂ ନ ଆମେ କ୍ଲିକ୍ କର୍ମା। ତ ଆସିଯିବା, ତାପରେ ଇନ ଆମେ ଆକାଉଣ୍ଟ ସେଟିଂ ଆସିଯିବା। ତ ଆମେ account notification, privacy, security, ads, payment, account help, about, theme ଅଛେ। ତାପରେ ଆମେ ଆକାଉଣ୍ଟ ନ କ୍ଲିକ୍ କର୍ମା। ତାପରେ ଆସିଯିବା ଏନ୍ତା interface: personal information, your activities, save, close friends, language, caption, browser setting, contact, sharing to other apps, cellular data use. Cellular data use କେ ଆମେ ଇନ କ୍ଲିକ୍ କର୍ମା। ତାପରେ ଇନ ଅଛେ ୟୁଜ୍ ଲେସ୍ ଡାଟା, ତ ଡାଟା ସେଭର ଆମେ ଇନ ଅନ୍ କରିନେମା। ତ ହାଇ କ୍ୱାଲିଟି ଭିଡ଼ିଓ ନାଇଁ ଚଲେ ଯେତେବେଲେ ଆମେ ୱାଇଫାଇ ଅନ୍ କର୍ମା, ଅଲଗା ଲୋକର୍ ୱାଇଫାଇରେ ଆମେ କନେକ୍ଟ କର୍ମା, ସେତେବେଲେ ତାପରେ ଆମର୍ ହାଇ କ୍ୱାଲିଟି ଭିଡ଼ିଓ ଚଲବା। ଏନ୍ତା ଅନ୍ କରିନେବ ଆଉ ବହୁତ କମ୍ ସରବା ଇନଷ୍ଟାଗ୍ରାମ ରିଲ୍ ଭିଡ଼ିଓ ଦେଖିଲେ। ନେଟ୍ ଟିକେ ସ୍ଲୋ ଅଛେ। ତ ଏନ୍ତା କରି କରି ଭିଡ଼ିଓ ମାନେ ଦେଖିପାରବେ ବହୁତ କମ୍ MBରେ ଇନଷ୍ଟାଗ୍ରାମରେ ଭିଡ଼ିଓ ମାନେ, ଯେନ୍ଟାକି ବହୁତ MB ସରି ଯାଏସି ଇନଷ୍ଟାଗ୍ରାମ ଖୋଲଲେ। ତ ଏନ୍ତା କରି।